เอเอเซเซรวยรวยกูกูไทยสกาปยอนี่ภาษาไทยสบายสบายสไตล์เราทีนี้มาอาจารย์เนี่ยปัดตะไปတော့นมูนาเมโกนี่ดิโหนันซ้าแทบไปတော့မျိုးမြင်แทบไปတော့เมโบมินิเนี่ยဖြေဖို့ဖြေနည်းလေးတွေဦးစဉ်ပြောပြမယ်အဲ့တော့စပြီးပြောမှာဘာကားအယောင်လဲဒါမှမဟုတ်ကားဘာအယောင်လဲလို့ကိုယ်မေးခြင်းတယ်ဆိုရင်ကားဆိုတဲ့စကားလုံးကကားကိုယူရီးယားကရုတ်တို့ခေါ်ပါတယ်ဒါကတော့စကားလုံးပြည်ပြတ်တတ်ထွက်တာပါရှူးရူးတမ်းမှစကားပြောကြတာကတော့လာတယ်နဲ့လွတ်ဆိုပြီးတော့ထွက်ပါတယ်လွတ်ကဲပြည်ပြတ်တတ်တယ်မယ်ဆိုရင်တော့ရောက်ောက်ကိုဝါဆွဲတတ်တတ်ရုတ်ကိုရုတ်ဆိုတဲ့စကားလုံးနဲ့ထွက်လိုက်ပါကြော်ရရူးရူးအရတားတိုင်းစကားပြောဖို့ကိုယ်နည်းဆိုရင်တော့လာဝါဆွဲတတ်တတ်လွတ်ထွက်လို့ရပါတယ်ဒီပေကကားလို့ဒီပေရပါတယ်အဲ့တော့ဘာကားအယောင်လဲဒါမှမဟုတ်ကားဘာအယောင်လဲကိုကမေးနေတယ်ဆိုရင် road စီအရိုင်း road စီအရိုင်း road စီအရိုင်းဒီပေကကားဘာအယောင်လဲကားဘာအယောင်လဲဒါမှမဟုတ်ဘာကားအယောင်လဲဖြေကိုပြောရင်အစင်းအောင်ကိုပြောမယ်ဆိုရင် CQ CQတေဗျာစင်ရောင်စီတန်းတေဗျာစီတန်းစီတန်းစီတန်းတေဗျာအနီရောင်စီရံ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 ညီမလူကအဝါရောင်အဝါရောင်စီဆုံစီဆုံစီဆုံတေဗျာလင်းမောရောင်လင်းမောရောင်စီမွန်းစီမွန်းစီမွန်းတေဗျာခရမ်းရောင်စီဖာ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 ဒေဗရမိုးပြာရောင်စီနမ်ငွန်းစီနမ်ငွန်းဒေဗရအပြာရောင်အပြာရောင်သူတို့ကဒီလိုလေးပဲဖြေကြပါတယ်ခဲ့ရေကိုကဟိုဖြစ်ပါတယ်ဆိုပြီးစကားလုံးထည့်မယ်ဆိုရင်တော့မီရောင်ဖြစ်ပါတယ်စိမ်းရောင်ဖြစ်ပါတယ်အဲ့လိုထည့်မယ်ဆိုရင်တော့เป็นสีแดงเป็นสุเรสกะลงผิดเตสุเรสกะลงตัวชื่ออ่ะถ่าบาเลยปะมาก็อนียองผิดไปได้อนียองมาอนียองผิดไปได้แล้วกูอ่ะผิดเตสุเรสกะลงนี่แหละตีๆจะผิดเลยสิเนาะผิดเตสุเรสกะลงมาปะท้ายตัวเป็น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 เตเวอ่ะผิดเตเนาะไอ้เราผิดเตสุเรสกะลงโหชื่อมาท้ายแล้วเป็นสีแดงတူတူဖြေရပါမယ်ဖြေတိုင်းကိုဒါတော့ကာတေဗရရုတ်ရုတ်ကမမဟုတ်လုတ်တူတူရပါတယ်နောက်တစ်ခုဆက်သွားမယ်ဗမာစကားလုံးမှာတင်မောတင်မောရှိဘောပြီးတဲ့တင်မောတင်မောလေဒါဝယူရီးယားကတလုံးနေပဲထပ်ပါရဲ့ရွာเรือเรือเรือเตเบะเลยทำมาเต็มโมแล้วเต็มโมอาอย่างเลยอาเต็มโมอย่างเลยดาวเล่นไม่เหมือนเสียงเรือสีอะไรเรือสีอะไรเรือสีอะไรเตเบะเต็มโมอาอย่างเลยทีนี้มาเล่นพิมพ์เหมือนเสียงสีเขียวก็สีเสียงอย่างเราพิมพ์เนาะสีเขียวအဝါရောင်လို့ဖြစ်ရင်တော့စီလွန်စီလွန်တေဗျာအဝါရောင်စီတန်းစီတန်းစီတန်းတေဗျာမီရောင်စီဆုံတေဗျာလင်းမောရောင်စီမွန်တေဗျာခရမ်းရောင်မိုးပြာစီစီဖာကိုစီဖာလို့ပြောရင်တော့မိုးပြာရောင်လို့ပြောရင်တော့စီဖာစီဖာစီဖာဖာဆိုတဲ့စကားလုံးကို F တန်းနေထဲတာပူပြရတယ်ဖောက်ထုတ်တယ်စီဖာတွေထဲပါဘူးသွားအောက်သွားနေပေါ်နှခံနေတည်တာပြီးတော့ဖာဆိုထွက်ထွက်ရမယ်ဒါကတော့ကောင်းတယ်ဖြစ်ပါတယ်မိုးပြာလို့လည်းဖြစ်ပါတယ်အဲ့တော့စီဖာစီဖာစီဖာတေဗျာမိုးပြာရောင်အပြာရောင်လို့တက်တက်ပြောမယ်ဆိုရင်တော့စီနမ်ငွန်းစီနမ်ငွန်းစီနမ်ငွန်းဒီနေရာမှာလည်းဖြစ်တယ်လို့ထင်မယ်ဆိုရင်เป็นเชียร์เทเตบ้า
แล้วปีรอแล้วปีรอเลี้ยงเพียงทำไมหมดเลี้ยงเลยปวดท้ายอยู่ติดจริงเลยสิเครื่องบิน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 เตเบะเลี้ยงทำไมหมดเลี้ยงเพียงเครื่องสุดสิบลงมาเสร็จสี่อารมณ์เสร็จแต่ท้ายเสร็จยาอารมณ์ตัวเครื่องทับไปบินสุดเพียงมาเลยบินสุดเพียงมาเลยแล้วเลี้ยงเพียงทำไมหมดเลี้ยงถ้าเครื่องบินสุดสิบลงทับไปแล้วเลี้ยงเพียงบาอย่างเลยทำไมหมดบาเลี้ยงเพียงอย่างในหลุมนี้เฉยเครื่องบินสีอะไรเครื่องบินสีอะไรเครื่องบินสีอะไรดาวเลยกว่ามีมุมผิวสีสีเขียวสีเหลืองสีเหลืองวายองสีแดงอันนี้ยองสีส้มเลยโมยองสีม่วงขยายองสีฟ้าโมบียองสีน้ำเงินอภิยายองแต่มีมุมเนี่ยผิวเลยผิวไป